ଲକ୍ଷ ଜନ୍ମକୁ ଦେବି ବୁଝାଇ। କଳ୍ପତରୁ ବୋଲିଣ ଋଷିବର। ସେ କଳ୍ପେ ପର୍ଯ୍ୟନ୍ତ ଆୟୁଷ ତାର ଯେ ମନେ ତାହାର ଭାବିଲା। ଆର ସ୍ୱର୍ଗପୁରେ ଯାଇରେ ଇନ୍ଦ୍ରପୁରେ ଥାଇ। ଇନ୍ଦ୍ର ହୋଇବି ବୋଇଲା ଗୋ ଛଇଲା, ଇନ୍ଦ୍ର ହୋଇବି ବୋଇଲା। ବାବୁରେ, କଳ୍ପ ଋଷି ବୋଲି ଜଣେ ଋଷିଟେ ଥିଲେ। ତାଙ୍କର ଗୁଟେ କଳ୍ପ ପର୍ଯ୍ୟନ୍ତ ଆୟୁଷ ଥିଲା। ସେଦିନ କାଣା ଭାବିଲେ ଜାନିଛୁ? କାଁ ବୋଇଲେ? ସ୍ୱର୍ଗପୁରକେ ଯିବି, ଇନ୍ଦ୍ରପଦକେ ଛଡ଼େଇ ଆନବାର, ମୁଇଁ ନିଜେ ଇନ୍ଦ୍ର ହେବି ବୋଇଲେ। ତମର ନାକେ କାନେ ତେଲ ଦେଇକି ଶୁଣୁଥ। ମୁଇଁ ତ ଶୁଣୁଛେଁ, ତମର ଟୁଣକେ ଭଲ କରି, ମାନେ ସେଟିଂ କରି କହ। ମୋର ଟୁଣି ଆର ସାଡ଼େ ହେସି କାଁ? ହଁ। ତମର ଏନ୍ତା କେଲଥି ଟୁଣି ନୁହେଁ ସେ। କହ, କହ। ଆଗୋ ଏମନ୍ତ ମୁନି ବିଚାରିଲେ ଗୋ ଯମୁନା ତଟରେ ଯାଇ ମିଳିଲେ। ଏକାନ୍ତ ମନେ ଆରମ୍ଭିଲେ ତପ, ସେ ତପ ବଳରୁ କମ୍ପିଲା ଜଗତ ଯେ ଇନ୍ଦ୍ର ସହି ନ ପାରିଲେ। ଆର୍ କି ବୁଦ୍ଧି କରିବି, କେଉଁ ବାଟେ ଯିବି? ମନେ ବିଚାର କରିଲେ ଆଉ ଇନ୍ଦ୍ର ମନେ ତାଙ୍କର ଭାବିଲେ। ଯେତେବେଳେ କଳ୍ପ ଋଷି ଯାଇକି ଯମୁନା ତଟରେ ତପ କରୁଛେ, ହଁ, ହଁ। ସେଇ ତପସ୍ୟାରେ ଜଗତ ସାରା ପୁରା କମ୍ପିଗଲା। ହଁ, କଥା ନ। ଇନ୍ଦ୍ର ଜାଣି ପାରିଲେ, ଇ ତପସ୍ୟା ଯଦି ସାଫଲ୍ୟ ହେଇଯିବା, ମୋର ଇନ୍ଦ୍ରପଦକେ ଛଡ଼େଇ ନେବା କଳ୍ପ ଋଷି ବୋଇଲେ। ଆର୍ ଇନ୍ଦ୍ର ଯାଇକରି ଭଗବାନଙ୍କୁ ବୈକୁଣ୍ଠପୁରରେ ଜଣାଲେ। ଏଇ ସମୟରେ ନିଦା ବିଷ୍ଣୁ କାଣା କହୁଛନ୍? ବାବୁରେ, ନିଦା ବିଷ୍ଣୁ ତହିଁ ବୋଇଲେ ବଚନ, ଏଥିପାଇଁ ଇନ୍ଦ୍ରରେ ନ ଭାଳ ମନ। ଏକ ବର୍ଷ ଆୟୁଷ ତାର ହବ, ଆରେ ପ୍ରାଣ ଛାଡ଼ି ଯମପୁରକୁ ଯିବ ଯେ ଶବଟି ପଡ଼ି ରହିବ। ଆରେ ହୁଙ୍କା ଉଠି ତହିଁରେ ବୃକ୍ଷ ଜାତ ହୋଇ, ଆରେ ହୁଙ୍କା ଉଠି ତହିଁରେ ତା ଉପରେ ଯାଇ ବୃକ୍ଷ ଆଙ୍କୁରି ଉଠିବ, ଆରେ ଇନ୍ଦ୍ର ବୃକ୍ଷ ଆଙ୍କୁରି ଉଠିବ। ମାଇ ଗୋ। ବାବୁ ଗୋ। ନିଦା ବିଷ୍ଣୁ କହିଲେ ଇନ୍ଦ୍ର ଦେବକେ, ରେ ଇନ୍ଦ୍ର। ହଁ, ହଁ। ତୁଇ ଏଥିର୍ ଲାଗି ଭାଳନା ନାଇଁ କର। ହଁ। ଯେନ୍ କଳ୍ପ ଋଷି ଗୁଟେ କଳ୍ପ ପର୍ଯ୍ୟନ୍ତ ତାର ଆୟୁଷ ଅଛେ, ହେ ଗୁଟେ ବର୍ଷେ ମରବା। କେନ୍ତା? ହେଲେ ଯେତେବେଳେ ମରିଯିବା, ଯେ କଳ୍ପେ ପର୍ଯ୍ୟନ୍ତ ଆୟୁଷ ଅଛେ, କେନ୍ତା ଗୁଟେ ବର୍ଷେ ମରବା? କାହିଁ ଲାଗି ମରବା? ହେଟା ବି କହିଦେମା। ହଁ। ଆଗୋ ଋଷି ହୋଇ ଇନ୍ଦ୍ର ପଦ ପାଞ୍ଚିଲା। ବାବୁରେ, ଆଗୋ ଋଷି ହୋଇ ଇନ୍ଦ୍ର ପଦ ପାଞ୍ଚିଲା, ଏଣୁ ତାର ଆୟୁଷ କମିଗଲା। ବାବୁ, ଯେତେବେଳେ ଗୋଟେ ଋଷି ଡେଗିରି ଯେ ଗର୍ବରେ ଇନ୍ଦ୍ର ପଦକେ ନେଇ ବୋଲି ପାଞ୍ଚିଥିଲା, ତାର ଆୟୁଷ କମିଗଲା। ହେଲେ ସେଇ ବୃକ୍ଷ କେନୁ ଜାତ ହେଇଛେ କହିଦେମା ପହେଲା। ସେଇ କଳ୍ପ ଋଷିର ଶବରୁ ଜାତ ହେଇଥିଲା ଗୋଟେ ହୁଙ୍କା ହେଇକି ସେ ବୃକ୍ଷ ଜାତ ହେଇଥିଲା। ସେ ବୃକ୍ଷ ନା କାଣା ହେଲା? ବାବୁରେ, କଦମ୍ବ ବୃକ୍ଷ ହବ ତାର ନାମ, ଆର ତହିଁରେ ମୁହିଁ କରିବି ବିଶ୍ରାମ। ଊର୍ଦ୍ଧ୍ୱକୁ 100 ଫୁଟ ଯେ ହୋଇବ, ଆରେ ଗୋଲାଇ 50 ଫୁଟ ହୋଇବ ଯେ ବାହି ଚାରି ଗୋଟି ଜାଣ। ଆର ପତ୍ର ସହସ୍ର କୋଟି ଗୋ ବୁଝାଇ ଦଉଛି। ହଁ, ହଁ। ସେ ପତ୍ର ସହସ୍ର କୋଟି ବୁଝାଇ ଦଉଛି। ଶୁଣ ଶୁଣ ପ୍ରାଣ ଧନ ଗୋ ମୋର ଧନ, ଦେବି ଏହାର ପ୍ରମାଣ। ଯେଉଁ କଳ୍ପ ଋଷି ଗୁଟେ କଳ୍ପ ପର୍ଯ୍ୟନ୍ତ ତାର ଆୟୁଷ ଥିଲା, ଗୁଟେ ବର୍ଷେ କାଁ ହେଲା ଯେ ମଲା? ହଁ, ମୋର ମାଇ ଘରକୁ ଗୁଟା ଗୁଟା କହିଦେମା। ହଁ, ହଁ। ଏଗୋ ଋଷି ହୋଇ ଇନ୍ଦ୍ର ପଦ ପାଞ୍ଚିଲା, ଏଣୁ ତାର ଆୟୁଷ କଟିଗଲା ଗୋ, ବୃକ୍ଷ ହୋଇ ନ ରହିଲା। ଆର ସେଇ ବୃକ୍ଷ ମୁହିଁକୁ ନିତି ହ୍ରାସ କରେ। ଇଟା କାଁ କରছে ରେ ବାବୁ? ଛେକି ହେଇଛେ କଦମ୍ବ ବୃକ୍ଷ ଗାଛି। ଆଗୋ ସେଇ ବୃକ୍ଷ ମୁହିଁ ନିତି ହ୍ରାସ କରେ। ବାବୁରେ, ଆରେ ଦୀନକୃଷ୍ଣ ଗୀତେ, ଦୀନକୃଷ୍ଣ ଗୋ ଲେଖିଲା ମୋର ଛଇଲା। ଉତ୍ତର ହେଲା କି ନାଇଁ ହେଲା? ହେତେ ଦେଲେ, ବୁଝଲୁ କାଁ? ଦିନେ ହେ କଦମ୍ବ ବୃକ୍ଷରେ ମୁଇଁ ବସିଥିଲି, ଇମାନେ ଗାଧି ଯାଇଥିଲେ ଯମୁନା ଘାଟକେ। କେନ୍ତା କରିଥିଲେ ଜାନିଛୁ? ଏଛେନ୍ କହେଲେ ଲାଜେ ହେବେ, ହେଲେ ମୋର୍ ସାଙ୍ଗେ ଏଛେନ୍ ବାହାଦୁରୀ କଥା କହେସି। ବାବୁକେ ସୁର୍ ନାଇଁ ପାଏବା। ମୁଇଁ ତ ଗୋପର ରସିଆ, ମୋର୍ ସାଙ୍ଗେ ନାଇଁ ହୋ ଚାହାଲି। ଖୋ, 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 ଇମାନେ ନ ଜନେ ରସିଆ ପିଲା ଅଛନ୍। ବାବୁରେ। ହେ ଦାମ, ସୁଦାମ, ମଧୁମଙ୍ଗଳ, ଇମାନେ କାହିଁ ଗଲେ? ତମେ ନ ଗୁଟେ ଅଛ କାହିଁ? ଆରେ ମୋର୍ ସାଙ୍ଗେ ଫୁଟାନି ନାଇଁ ଦେଖ ସଜନୀ, ନାଇଁ ଦେଖ ସଜନୀ, ନାଇଁ ଦେଖ ସଜନୀ। ହେ ତମକୁ ଲଜେରୁ କରିଛେଁ ପାରି, ଦେଖ ଦେଖ ପଡୁଛେ ହୁରି। ଏଛେନ୍ ହାଡ଼କେ ମୁହଁ କଲେ ହେବା କାଁ? ଆମର ମନ ସେଟା। ମୋର୍ ସାଙ୍ଗେ ଫୁଟାନି ନାଇଁ ଦେଖ ସଜନୀ, ନାଇଁ ଦେଖ ସଜନୀ, ନାଇଁ ଦେଖ ସଜନୀ। ମୋର୍ ସାଙ୍ଗେ ତ ମୋର୍ ସାଙ୍ଗେ, ମୋର୍ ସଡୁ ସାଙ୍ଗେ ବି ଫୁଟାନି ନାଇଁ ଦେଖାବ ଦେଖ। ତମକୁ ଲଜେରୁ କରିଛେଁ ପାରି। ଏ ତୁମର ବି ପିଲା, ତାର ନିସ୍ ନାଇଁ ନ, ନିସ୍ ମୁଡ଼ିତେ ତାକ ତ ଥିରେ ହେବା, ଲଜା ଲାଗବାର କଥା ରେ ଗାଡ଼ଛୁଆ। କାଇ, ତୋରଟା ଦେଖା ନ। କାଣା? ହେତା କର, ହେତା କର, ନିସ୍ ନାଇଁ ନ ବୋଝ। ଏକ ପେଣ୍ଟିଂ କ୍ୱାର୍ଟର ଥୁଇ ଦେଇକରି ପଲେଇ ଆଇଛନ୍। ଆଗୋ ମୋର୍ ସାଙ୍ଗେ ଫୁଟାନି ନାଇଁ ଦେଖ ସଜନୀ, ନାଇଁ ଦେଖ ସଜନୀ, ନାଇଁ ଦେଖ ସଜନୀ। ମୋର୍ ସାଙ୍ଗେ ଫୁଟାନି ନାଇଁ ଦେଖ ସଜନୀ, ନାଇଁ ଦେଖ ସଜନୀ, ନାଇଁ ଦେଖ ସଜନୀ। ହେ ତମକୁ ଲଜେରୁ କରିଛେଁ ପାରି, ଦେଖ ଦେଖ ପଡୁଛେ ହୁରି। ଗୋପପୁରେ ମୁଇଁ ରସିଆ ବୋଲି, ଦେଖ ଦେଖ ପଡୁଛେ ହୁରି, ଦେଖ ଦେଖ ପଡୁଛେ ହୁରି। ଏ ବୁରେ, ଦିନେ ହେଇ କଦମ୍ବ ବୃକ୍ଷରେ ମୁଇଁ କେନ୍ତା କରିଥିଲି ଜାନିଛୁ? କେନ୍ତା କରିଥିଲୁ ପିଲା? ଟିକେ ଧୀରେ ଧୀରେ ଯିବ ବୋଲେ ତାକୁ ଭଲସେ ବୁଝାମା। ହେ ଗୋ, କେନ୍ତା ଧନ ଦିନେ ତୁମର ଲୁଗା ଯେତେ ହେ ଗଛେ ଦେଇଥିଲି ବାନ୍ଧି। ହଁ କି ଆଜ୍ଞା? ନନୀ ଲୋ, ଇତାକୁ ଲଜ୍ଜା ସରମ ଲାଗୁଛେ କି ନାଇଁ ବୋଲୁଛେ? ବାବୁରେ। ସରମ ନା, ସରମ ଥିଲେ ସିନା ହେନ୍ତା କଥା କହିତା। ହେ ଗୋ, କେନ୍ତା ଧନ ଦିନେ ତୁମର ଲୁଗା ଯେତେ ହେ ଗଛେ ଦେଇଥିଲି ବାନ୍ଧି। ହେଟା ପରେ ତମର ଠାନୁ ଚୋର୍ ଆର୍ କିହେ ନାଇଁ ନ। ଆରେ ଦିଅ ଦିଅ ବୋଲି ଗୁଲଗୁଲା ହେଇ ମତେ ମାଗୁଥିଲ କାନ୍ଦି କାନ୍ଦି। ହେଲେ ଆମେ ପାନି ଭିତରେ ଥିନୁ, ଆର୍ ଇମାନେ ଆସିକି ଲୁକେଇକିରି ଯାଇକି ବାନ୍ଧି ଦେଇଛନ୍। ହେ ଗୋ, କେନ୍ତା ଧନ ଦିନେ ତୁମର ଲୁଗା ଯେତେ ଗଛେ ଦେଇଥିଲି ବାନ୍ଧି। ଦିଅ ଦିଅ ବୋଲି ଗୁଲଗୁଲା ହେଇ ମାଗୁଥିଲ କାନ୍ଦି କାନ୍ଦି। ଏ ବାବୁ, ଯେତେବେଲେ କାନ୍ଦି ବୋବିକିରି ମାଗଲେ, କାହ୍ନୁ, ଏ ବାବା, ଫେରେଇ ଦେ। ହେଲେ ବେ, ହେତେବେଲେ କାଁ କଲି ମୁଇଁ ଜାନିଛ? ତମେ ଧର୍ମକୁ ଧେଇକିରି ନମସ୍କାର କର, ତାପରେ ଦେମି ବୋଇଲି। ତମର ନମସ୍କାର କେନ୍ତା ହଉଥିଲା ଜାନିଛ ହେତେବେଲେ? କହିବି। ହେଲେ ଯେତେବେଲେ କାନ୍ଦି ବୋବିକିରି ମାଗଲେ, ବାବୁରେ, ଆରେ ପରା ଟୁକେଲ ବୋଲି ସବୁ ଫିରେଇ ଦେଲି, ସବୁ ଫିରେଇ ଦେଲି, ସବୁ ଫିରେଇ ଦେଲି। ପରା ଟୁକେଲ ବୋଲି ସବୁ ଫିରେଇ ଦେଲି, ସବୁ ଫିରେଇ ଦେଲି, ସବୁ ଫିରେଇ। ଆରକେ ପଲାବ ଦେଖ ବାଉଣ୍ଡ୍ରି। ଆରେ ପରା ଟୁକେଲ ବୋଲି ସବୁ ଫିରେଇ ଦେଲି, ସବୁ ଫିରେଇ ଦେଲି, ସବୁ ଫିରେଇ ଦେଲି। ହେଲେ ମୋର୍ ଠାନେ କାଏଁ ବାହାଦୁରି, ଦେଖ ଦେଖ ପଡୁଛେ ହୁରି। ହେ ଗୋପପୁରେ କାଏଁ ରସିଆ ବୋଲି, ଦେଖ ଦେଖ ପଡୁଛେ ହୁରି। ଏ ବାବୁରେ, ମୋର୍ ମାଇ ଘରେ ବଡ଼ ବଡ଼ କଥା କହେବେ। ହେଲେ ଦିନେ ତାକର ପରିଣାମ କାଣା ହେଇଥିଲା ଜାନିଛ? ହେ ତୋର ଜନମ ବେଲର କଥା କାଣା କହେମି ରେ, ନାଇଁ ଦିଶୁଥିଲା ତୋର ଆଖି। ଇମାନେ କାଣି ହେଇଥିତେ, ବୁଝଲ? ମୋର୍ ଲାଗି ବୋଲି ମାନେ ଆଜି ଏଡ଼କି ବଡ଼ ରାଧା, ଏଡ଼କି ସୁନ୍ଦରୀ ରାଧାରେ ହେଇଛେ। କାଁ ହେଲା ଜାନିଛ ରେ ବାବୁ? ଯେତେବେଳେ ମୋର୍ ରାଧା ମାଇ ଜନ୍ମ ହେଲେ, ଯେ ମୋର୍ ମା ଯଶୋଦା ମତେ ପାଇଗଲା, ପୁଅ ଚାଲ୍ ତ ରେ, ଟୁକେଲଟେ ଜନ୍ମ ହେଇଛେ, ଦେଖିକି ଆମା ଟିକେ ବଏଲା। ବଏଲେ ଇଏ କ୍ଷୀର୍ ନାଇଁ ଖାଉଥାଏ। ବଏଲେ ଯେତେବେଳେ ଦେଖି ଗଲି, ଟଚୋ କଲା ଆଁଖଟେ ମାରିଦେଲି। ମାନେ ବଗ କଲା ଦେଖିଲେ। ଏଛେନ୍ ମୋର୍ ସାଙ୍ଗେ ଫେର୍ ଦେଖ। ହେ ତୋର ଜନମ ବେଲର କଥା କାଣା କହେମି ରେ, ନାଇଁ ଦିଶୁଥିଲା ତୋର ଆଖି। ଏ ବାବୁ, ଆରେ କୁଲେ ଧରି ତୋର ମା କାନ୍ଦୁଥିଲା, ବୁଆ କାନ୍ଦୁଥିଲା ବସି। ଇମାନେ ଭୁକେ ମରିଥିତେ। ହେଲେ ମୋର୍ ମା ଯଶୋଦା ସହି ନାଇଁ ପାରଲା, କାଣା କଲା ଜାନିଛ? ଆରେ ମୋର୍ ମାର୍ କ୍ଷୀର୍ ଖାଇ ତୁଇ ବଞ୍ଚିଛୁ, ଖାଇ ତୁଇ ବଞ୍ଚିଛୁ, ଖାଇ ତୁଇ ବଞ୍ଚିଛୁ। ଯେତ୍କି ବେଲକେ ତାକର୍ ମାନୁ କ୍ଷୀର୍ ନାଇଁ ବାହାରଲା, ମୋର୍ ମା ଯଶୋଦା କ୍ଷୀର୍ ଟିକେ ଖୁଆ ଲାଗେ ଯେ। ଖୋ, କେନ୍ତା ଭାଲ କାଣା ଅଟକେଇ ଦେଇଥିବା, ନାଇଁ ବାହାରିଥିବା। ନାଇଁ ହେଲେ ଟିକେ ଖାଇ ଦେଇଥିଲି ଯେ କେତେ କଥା ମାନେ ଏନେ ବକୁଛନ୍। ନାଇଁ ହେଲେ ଟଣ୍ଟି ଶୁଖିକିରି କାଣା ହେଇତେ ତ କେ ଜାନେ। କେତେବେଲେ ମତେ ତମେ ଦହି ଦେଲ ଗୋ? ଆଗୋ ମୋର୍ ମାର୍ କ୍ଷୀର୍ ଖାଇ ତୁଇ ବଞ୍ଚିଛୁ, ଖାଇ ତୁଇ ବଞ୍ଚିଛୁ, ଖାଇ ତୁଇ ବଞ୍ଚିଛୁ। ମୋର୍ ମାର୍ କ୍ଷୀର୍ ଖାଇ ତୁଇ ବଞ୍ଚିଛୁ, ଖାଇ ତୁଇ ବଞ୍ଚିଛୁ, ଖାଇ ତୁଇ ବଞ୍ଚିଛୁ। ହେଲେ ଏଛେନ୍ କାଣା ବୋଲୁଛନ୍ କହ ତ? ମୁଇଁ ଇଟା କିଏ ଯେ ନାଇଁ ଚିହ୍ନେ ବୋଲି ଦେଖ ଦେ ପଡୁଛେ ହୁରି। ମୁଇଁ ତ ଗୋପରର ସେ ମୋର୍ ସାଙ୍ଗେ ନାଇଁ ହୋ ଚାହାଲି, ମୋର୍ ସାଙ୍ଗେ ନାଇଁ ହୋ ଚାହାଲି। ଦେଖ ତ କେନ୍ତା ହଉଛି ଯେ। ଏ ବୁରେ! ଏଛେନ୍ ତ ଝାଉଁ ଟିକେ ଟିକେ କମଲା ନା, ବୁଝଲୁ କାଁ? ଆଜି ଆର୍ ଛାଡୁ ନାଇଁ ନା ମାଇ ଘରକେ। ବେଶ। ଆମେ ଆର୍ ଗୁଟେ କଥା ପଚରା ମାଇ ଘରକୁ। ପଚରେ ଦେଖ। ଆହା। ଚାଲ ପିଲା। ନବ ନବୀନା ସୁନା ବରନା, ମତେ କହ କହ କଥାଟେ। ଦେଖଲ? ଏଛେନ୍ ଶୀତ୍ କାକର ସବୁ ଛାଡ଼ି ଯିବା। ବୁଝଲ କି ନି? ନବ ନବୀନା ସୁନା ବରନା, ମତେ କହ କହ କଥାଟେ। ହେ ନବ ନବୀ, ଏ ବାବୁରେ, କେନ୍ତା ଚାଲି ଯିବା ଦେଖ। ନବ ନବୀନା ସୁନା ହଉଛେ। ଦେଖୁଁ। ନବ ନବୀନା ସୁନା ବରନା ମତେ। ହେ, ହେ, ବାବୁ, ଇଟା ହଉଛେ ରୁଲର ଗାଡ଼ି, ବୁଝଲୁ? ତମରଟା ବଲା କାଲି। ହେନ୍ତା ହେବା। ଆଗୋ ନାରୀ ମଧ୍ୟେ ଥିଲା ଗୋ ମହାସତୀଟେ, ଧନ ମହାସତୀଟେ। ନାରୀ ମଧ୍ୟେ ଥିଲା ଗୋ ମହାସତୀଟେ, ଧନ ମହାସତୀଟେ। ହେ ନବ ନବୀନା ସୁନା ବରନା, ମତେ କହ କହ କଥାଟେ। ହେ ନବ ନବୀନା ସୁନା ବରନା, ମତେ କହ କହ କଥାଟେ। ଏ ବାବୁରେ, ଏଛେନ୍ ମାଇ ଘରକୁ ପଚରାମା। ଆଗୋ ନ ପାହୁରାତି ଗୋବର ନବ ରୂପତୀ। ଏକ ରାତି ହେଉ ସପତ ରାତି। ନ ବାହୁ ରାତି ଗୋ ମୋର ନ ମରୁ ପତି, ଏକ ରାତି ହେଉ ସପତ ରାତି। ଆଗୋ କହ କେଉଁ ସତୀ ଶାପ ଦେଲାଟି, ଆଗୋ କହ କେଉଁ ସତୀ ଶାପ ଦେଲାଟି। ସୂର୍ଯ୍ୟ ଡରି ଗଲେ ତାର କଥାକେ, ଆର୍ ସୂର୍ଯ୍ୟ ଡରି ଗଲେ ତାର କଥାକେ, ଧନ ତାର କଥାକେ। ନବ ନବୀନା ସୁନା ବରନା, ମତେ କହ ଗୋ କଥାରେ। ନବ ନବୀନା ସୁନା ବରନା, ମତେ କହ ଗୋ କଥାରେ। ଏ ବୁଢ଼େ, ନ ବାହୁ ରାତି ନ ମରୁ ପତି, ଏକ ରାତି ହଉ ସପ୍ତ ରାତି। ଇଟା କେନ୍ ମହାସତୀ ଇ ଶାପ୍ୟ ଦେଇଥିଲା ଯେ ତାର ଶାପ୍ୟରେ ସୂର୍ଯ୍ୟ ବି ଡରିଗଲେ ଆର୍ ଉଦୟ ନାଇଁ ହେଲେ। ବାବୁରେ, ଇ ସଂସାରେ ନାରୀ ଶକ୍ତି ହଉଛେ ସବୁଠାରୁ ବଡ଼। ଏନ୍ତା ଗୁଟେ ମହାସତୀଟେ ଥିଲେ। ହେଲେ କାଣା ହେଇଛେ? କାଣା ହେଇଛେ? ଆଗୋ ଏଡ଼େ ମହାସତୀଟେ କେନ୍ତା ନେ ଥିଲା। ଏ ବାବୁରେ, ଆର୍ ଗୁଟେ ରାତିକେ ସାତ ରାତି ବନାଲା। ଏଡ଼େ ମହାସତୀଟେ କେନ୍ଠାନେ ଥିଲା, ଗୁଟେ ରାତିକେ ସାତ ରାତି ବନାଲା। ଏ ଗୀତେ ବିଭିନ୍ନ ଲେଖେ, ଏ ଗୀତେ ବିଭିନ୍ନ ଲେଖେ ଗୋ, ଲେଖେ ଗୋ, ଲେଖେ। ହେ ନବ ନବୀନା ସୁନା ବରନା, ମତେ କହ ଗୋ କଥାଟେ। ହେ ନବ ନବୀନା ସୁନା ବରନା, ମତେ କହ ଗୋ କଥାଟେ। ମାଇଁ ଗୋ। ବାବୁ ଗୋ। ଆଜି ଇ କଥାଟା ଯେନ୍ଟା ପଚରାରେ କହେବାକେ ପଡ଼ବା। ଏ ନନୀ, ଆରେ ଶାଳୀ ରମ୍ଭା କର୍କଟ ବେଣୁନାଳ ବିନାଶ କାଳେ ଫଳମତ୍ ବହନ୍ତି ଯଥା ନରାନାଞ୍ଚ ଚର୍ଚ୍ୟଞ୍ଚ ପରସ୍ତ୍ରିୟଞ୍ଚ। ଆର୍ ଯଦି କାଁ କାଁ ଚ ଜାନିଛ ବୋଲେ ବି ଲଗେଇ ଦେବ। ନନୀ ଲୋ, ଶାଳୀ ରମ୍ଭା କର୍କଟ ବେଣୁନାଳ ବିନାଶ କାଳେ ଫଳମତ୍ ବହନ୍ତି। ନନୀ ଲୋ, ଶାଳୀ ଅର୍ଥ କାଣା ଜାନିଛ? ଧାନ ଗଛ। ତମେ ଶାଲୀ ବୋଲେ ବି କାଣା ନାଇଁ ଜାନି? ମାହାଜିର ସାନ ଭାଇ ଶାଲୀ ନାଇଁ ବୋଲ। ଏ ନନୀ, ଶାଳୀ କହନ୍ତେ ଧାନ। ଯଦି ଧାନ ଗଛେ ଫଲ ଫଲଲା ବଏଲେ, ଧାନ ଗଛ ଜାନସି ମୁଇଁ ଗଲି ଏତକୁ ଦେବେ ନ କବାର ବଲସି। ହେଲା, ଇଟା ମନେ ରଖିଥିବ। ଶାଳୀ ରମ୍ଭା, ରମ୍ଭା କହନ୍ତେ କଦଳୀ ବୃକ୍ଷ। କଦଳୀ ବୃକ୍ଷରେ ଯଦି ଫଲ ଫଲଲା, ହେ କଦେଲ ଗଛ ବି ଜାନସି ଯେ ମତେ ଦେବେ କବାର ବୋଲି। ଶାଳୀ ରମ୍ଭା କର୍କଟ, କର୍କଟ ହଉଛେ କୁସେର ଗଛ। ହେ କୁସେର ଗଛ ବି ଯଦି ଫଲ ଫଲଲା ବଏଲେ, କୁସେର ଗଛକେ ବି ଦେସନ୍ କବାର। ଶାଳୀ ରମ୍ଭା କର୍କଟ ବେଣୁ, ବେଣୁ କହନ୍ତେ ବାଉଁଶ ଗଛ। ବାଉଁଶ ଗଛେ ବି ଫଲ ଯଦି ଫଲଲା ବଏଲେ, ହେଟା କଥା ଥି ନାଇଁ କହେସନ୍, ବାଞ୍ଜି ଫଲଲେ ଗଲା ଆର୍ ମୁନୁଷ ଭାଲଲେ ଗଲା। ନାଇଁ କାଁ? ହେତାକେ ବି କବାର ଦେସନ୍। ଶାଳୀ ରମ୍ଭା କର୍କଟ ବେଣୁ ନାଳ, ନାଳ କହନ୍ତେ ପଦ୍ମ ବୃକ୍ଷ। ହେ ପଦ୍ମ ପୋଖରୀରେ ଯଦି ସେ ତାର ଫୁଲରେ ଯଦି ସେ ଫଲ ଫଲଲା, ହେ ପଦ୍ମ ଫୁଲ ବି ଗଲା ବୋଲି ଜାନିଥିବ। ସେହିପରି ଏହି ମାନବମାନେ ଯଥା ନରାନାଞ୍ଚ ଚର୍ଚ୍ୟଞ୍ଚ ଦୌରାଞ୍ଚ ପରସ୍ତ୍ରିୟଞ୍ଚ। ଯେନ୍ ମୁନୁଷ ଜୁଆ ଖେଲବାର ଆରମ୍ଭ କଲା, ସେ ବି ମୁନୁଷ ଗଲା। ଆର୍ ଯେନ୍ ମୁନୁଷ ଚୋରି କରବାର ଆରମ୍ଭ କଲା, ସେ ବି ସଂସାରରୁ ଗଲା। ଏଉରେ। ଆର୍ ଯେନ୍ ମୁନୁଷ ପରର ଝି ବହନକେ ଆଖି କଲା, ସେ ମୁନୁଷ ବି ସୁନ୍ଦର। ମୁନୁଷ କାଁ ହେଲା ଜୁଆ ଖେଲି ଯାସି ଜାନିଛୁ? ଆର୍ କାଁ ହେଲା ଚୁରେଇ ଯାସି ଜାନିଛୁ? ଇ ମାହାଜି ମାନକର ଲାଗି। ଇ ଇମାନେ ଗ୍ରୁପ କରିଦେବେ ତିନଟା କି ଚାରଟା, ଆର ମନୁଷକେ ଜୁଆରିଆ ସେଟା କରିବେ, ବୁଝିଲୁ? ନାନୀର, ସେହିପରି ଆମେ ନନ୍ଦ ଭାଉଜ ଦୁଇଟା ଘରେ ଏକଲା ଅଛୁ। ଏ ତାଙ୍କର ବିବେକ ବିଚାର କାହିଁ ଗଲା? ଆରେ ମୋର ତ ବିବେକ ଅଛେ ବୋଲି ଆଇଛେ କି ନାଇଁ ଆଜ୍ଞା? ଏକଲା ଯେହେତୁ ମୁଇଁ ସଖା ଦିନରେ ନାଇଁ ଡରନ ବୋଲିକି ମୁଇଁ ଝୁକି ଆଇଛେ ଦେଖ। ମୁଇଁ ତ ଡରୁଛେ ନା ହେଲେ। ତାଙ୍କର ପ୍ରଶ୍ନର ଉତ୍ତର ଦେମା ନାଇଁ କା? ତାପରେ ଯାହା ହବାର କଥା ହବା। ଆଗ ବୈତରଣୀ ନଦୀ କୂଳରେ ଜାଣ, ସେ କଳାବତୀପୁର ଏକ ଏଇ ଗ୍ରାମ। ସେ ଗ୍ରାମେ ନୀଳକଣ୍ଠ ପଦ୍ମାବତୀ, ଆର୍ ପୁତ୍ର ଏକ ଜନ୍ମ କଲେ ଝଟତି ଯେ, ବାବୁ ଗୋ ବିଷ୍ଣୁ ଦାସ ତାର ନାମ। ଆର୍ ଅନୁସୟାକୁ ସେ ବିବାହ ହୋଇଛନ୍ତି, ଅନୁସୟାକୁ ସେ ବିବାହ ହୋଇଛନ୍ତି। ଆର୍ ଭିକ୍ଷା ମାଗି ଯାଏ ଦିନ ଗୋ ମୋହନ। ଭିକ୍ଷା ମାଗି ଯାଏ ଦିନ। ଏ ନାନୀ, ବୈତରଣୀ ନଦୀ କୂଳରେ କଳାବତୀପୁର ବୋଲି ଗୋଟେ ଗାଁ ଥିଲା। ସେହି ଗ୍ରାମରେ ନୀଳକଣ୍ଠ ପଦ୍ମାବତୀ ବୋଲି ପତି ପତ୍ନୀ ବେନି ଜଣ ରହୁଥିଲେ। ହଁ। ଯେ ସେମାନଙ୍କର ଏକମାତ୍ର ପୁତ୍ର ଜନ୍ମ ହେଇଥିଲା। ତାର ନାଁ ହେଲା ବିଷ୍ଣୁ ଦାସ। ସେହି ବିଷ୍ଣୁ ଦାସ ସତୀ ଅନୁସୟାକେ ବିବାହ ହେଇଥିଲେ। ହଁ। ହେଲେ ଭିକ୍ଷା ମାଗି ମାଗି ତୋର ଦିନ ଯାଉଥିଲା। ହେଲେ ଦିନେ କାଁ ହେଇଛେ ଜାନିଛ? ଆଗ ଦିନେ ଭିକ୍ଷା ମାଗି ଯିବା ବେଳରେ ସେ ଲକ୍ଷେ ହୀରା ବେଶ୍ୟାକୁ ନେତ୍ରେ ଦେଖିଲେ। ହଁ। ରୂପ ଗୁଣରେ ତା ହେଲେ ମୋହିତ। ଆର୍ ପତ୍ନୀକୁ ଆସି କହିଲେ ସମସ୍ତ ଯେ, ଶୁଣ ଅନୁସୟା ଶୁଣ, ସେ ଲକ୍ଷେ ହୀରା ବେଶ୍ୟାକୁ ମତେ ଆଣିଦିଅ, ସେ ଲକ୍ଷେ ହୀରା ବେଶ୍ୟାକୁ ମତେ ଆଣିଦିଅ, ନହେଲେ ତେଜିବି ପ୍ରାଣ ଲୋ ସଜନୀ। ଆଉ ନ ଖାଇବି ଅନ୍ନ। ନନୀ ଲୋ, ଦିନେ ଭିକ୍ଷା ମାଗି ଯାଉଥିଲେ, ଆର୍ ଲକ୍ଷେ ହୀରା ବେଶ୍ୟାକେ ବିଷ୍ଣୁ ଦାସ ଦେଖିଦେଲେ। ତାଙ୍କର ରୂପ ଦେଖିକରି କାମ ଜ୍ୱାଳାରେ ଘାରି ହେଇଗଲେ। ଆର୍ ସେ ଭିକ୍ଷା ମାଗି ନାଇଁ ଗଲେ, ଆସିକରି ହୁମା ହେଇ ପଡ଼ଲେ। ଯେତେବେଳେ ଅନୁସୟା କହିଲେ, କାଁ ହେଲା ଯେ ସ୍ୱାମୀ, ତୁମେ ଶୁଇଛ ବଏଲେ, ଗୁଟେ କଥା ତ ମତେ କହିଦେଉଛେ ଶୁନ୍, ହେ ଲକ୍ଷେ ହୀରା ବେଶ୍ୟାକେ ଯଦି ମତେ ନାଇଁ ଆନିଦେବୁ ବଏଲେ ଆଜି ଠାନୁ ଭାତ ପାନ ବି ନାଇଁ ଖା, କେନେ ଉଚକି ବୁଡ଼ି ହେଇ ମରମି ବଏଲା। ନନୀ ଲୋ, ଆମର୍ ନାରୀ ଜୀବନରେ ଗୁଟେ ଜିନିଷ୍, ସ୍ୱାମୀ ଦୁଇ ମେହରା ପିଟଲେ ବି ସହି ହେସି, ଦୁଇ ପଦ ହୁଡ଼ଲେ ବି ସହି ହେସି, ହେଲେ ଗୁଟେ ନାରୀ ସପତ୍ନୀର ଦୁଃଖ କେବେ ସହି ନାଇଁ ପାରେ। ଆଜି ପିଟଲା ଦୁଇ ମେହରା, କାଲକେ ମତେ କୁଲେ ଧରବା ବଲବା, ହେଲେ କିନ୍ତୁ ସପତ୍ନୀର ଦୁଃଖ କୌଣସି ନାରୀ ସହି ନାଇଁ ପାରନ୍। ନନୀ ଲୋ, ତେଣୁକରି ଅନୁସୟା ସ୍ତ୍ରୀ କାଁ କଲେ ଜାନିଛ? ଆଗ ଦୁଃଖେ ଅନୁସୟା ବିଚାର କଲା, ବୁଦ୍ଧି ଏ ତାର ମନରେ ପାଞ୍ଚିଲା। ରାତ୍ରେ ଉଠି ତହୁଁ ଯାଏ ଝଟତି, ଆର୍ ଭେଶ୍ୟା ଘର ସଫା କରେଇ ନୀତି ଯେ। ଦିନେ ଭେଶ୍ୟା ପଚାରିଲା, ଆର୍ କାହିଁ ପାଇଁ ମୋର ଘର ସଫା କରୁ, ସେ କାହିଁ ପାଇଁ ମୋର ଘର ସଫା କରୁ? ଆର୍ ସତୀ ଏ ମନ୍ତ ବଇଲା ଗୋ ମୋହନ। ସତୀ ଏ ମନ୍ତ ବଇଲା। ନନୀ ଲୋ, ଆଜିକାଲି ନାରୀମାନେ ଯଦି ସ୍ୱାମୀ କେନ୍ ଟୁକେଲଟାକେ ଦେଖୁଛେ ବଏଲେ ତାଙ୍କର ଆଖି ସାମନାରେ ପଡ଼ିଗଲା, ତ ସାଙ୍ଗେ ସାଙ୍ଗେ ଡିଭୋର୍ସ, ଛାଡ଼ପତ୍ର ହେଇଯାଉଛେ। କିନ୍ତୁ ସେ କେନ୍ତା ଗୁଟେ ସତୀ ନାଇଁ ହେଇଥିବେ। ତାଙ୍କର ସ୍ୱାମୀର କଥା ମାନିକରି ଯାଇକରି ବେଶ୍ୟାର ଘର ସଫା କଲେ। ଦିନେ ବେଶ୍ୟା ପଚରାଲା, ତୁଇ କାହିଁ ଲାଗି ମୋର୍ ଘର ଦୁଆର ଝୁଟଉଛୁ ଆର୍ ସଫା ସୁତରା କରୁଛୁ? ସତେ କା? କାଁ ବଏଲେ ଜାନିଛ? କାଁ ବଏଲେ? ଏ ନନୀ, ଆଗ ମୋ ପତି ତୋଠାରେ ରଖିଲେ ମନ, ଥରେ ପ୍ରୀତି ଦେଇ ରଖ ଜୀବନ। ଶୁଣି ଲକ୍ଷେ ହୀରା କଲା ସମ୍ମତ, ଆର୍ ବିଷ୍ଣୁ ଦାସକୁ ଆଣ ଯା ତୁରିତ ଯେ। ବିଷ୍ଣୁ ଦାସକୁ ଆଣିଲେ, ଆର୍ ବେଶ୍ୟା ଠାରୁ ବିଷ୍ଣୁ ଦାସ ଶିକ୍ଷା ପାଇ, ଆର୍ ପତି ପତ୍ନୀ ଫେରୁଥିଲେ ଗୋ ମୋହନ। ବାଟେ ଘଟଣା ଘଟିଲେ। ନନୀ ଲୋ, ଲକ୍ଷେ ହୀରା କାଁ ବଏଲା, ଯା ତ ତୋର ସ୍ୱାମୀକେ ମୋର୍ ପାଖକେ ଧରିକରି ଆଇବୁ ବଏଲା। ଯେତେବେଳେ ବିଷ୍ଣୁ ଦାସକେ ଆନଲା, ଲକ୍ଷୀ ହୀରା ବେଶ୍ୟା କାଁ ବଏଲା ଜାନିଛ? ଏ ବିଷ୍ଣୁ ଦାସ, ତୋର ସ୍ୱାମୀ ତ ଗୁଟେ ଲକ୍ଷ୍ମୀ, ତୋର ସ୍ତ୍ରୀ ତ ଗୁଟେ ଲକ୍ଷ୍ମୀ, ଆର୍ ତୁଇ କାଁ ହେଲା ଯେ ଏନ୍ତା କରୁଛୁ? ମୁଇଁ ତ ଲକ୍ଷେ ରାଜାଙ୍କର ମନ ହୀରା, ତେଣୁ କରି ମୋର୍ ନାଁ ଲକ୍ଷେ ହୀରା ବେଶ୍ୟା ବୋଲି ଦିଆଗଲା। ଆଜି ଗୁଟେ ରାଜା ଆଇଲା, ମୋର୍ ସାଙ୍ଗେ ରହିଲା, ପଲାଲା। କାଲକେ ଗୁଟେ ରାଜା ଆଇଲା, ମୋର୍ ସାଙ୍ଗେ ରହିଲା, ପଇସା ଦେଲା, ପଲାଲା। ମୁଇଁ ସେ ବେଶ୍ୟା। କିନ୍ତୁ ତୋର ସ୍ତ୍ରୀ ଗୁଟେ ହୀରା। ଆର୍ ମୋର୍ ଲେଖେନ୍ ବେଶ୍ୟାକେ ତୁଇ ମନ କରିଛୁ? ତୋର ଘରେ ଲକ୍ଷ୍ମୀ ଥାଇ କରି। ଯେତେବେଳେ ଅନେକ ପ୍ରକାରେ ବୁଝାଲା ଲକ୍ଷେ ହୀରା, ତେବେ ବିଷ୍ଣୁ ଦାସ ବୁଝିଗଲେ। ଆର୍ ପତି ପତ୍ନୀ ରାତିରେ ଫେରି ଆସୁଥିଲେ ଘରକେ। କାଁ ହେଲା ଜାନିଛ? ଆଗୋ ସେ ବାଟେ ଅଗ୍ନିକା ମହର୍ଷି ଦେଖ ଶୂଳିରେ ବସି ପାଉଥିଲେ କଷ୍ଟ। ଦେଖା ନ ପାଇ ଅନୁସୟା ସତୀ, ସେ ଶୂଳି କୁମ୍ଭରେ ତୋଳିଲେ ଝୁଣ୍ଟି ଯେ ଋଷି ହୋଇ କ୍ରୋଧମତୀ। ଆର୍ ଅନୁସୟାକୁ ସେ କ୍ରୋଧେ ଶାପ ଦେଲେ, ନିଶ୍ଚୟ ମରିବ ପତି ପାହିଲେ ରାତି। ବିଧବା ହେବୁ ଲୋ ସତୀ। ନନୀ ଲୋ, କାଁ ବଏଲେ ଜାନିଛ ଅଗ୍ନିକା ମହର୍ଷି? ଯେନ୍ ସ୍ୱାମୀର୍ ଲାଗି ତୁଇ ଏତେ ଗେଲ ଗର୍ବ, ମୁଇଁ କେଡ଼େ କଷ୍ଟ ପାଉଛେଁ, ଆର୍ ମତେ ଫେତରିଆ କଲୁ, ମନେ ଝୁଟେଇ ହେଲୁ ବଏଲେ, ଯେନ୍ ସ୍ୱାମୀର୍ ଲାଗି ତୁଇ ଏତ୍କି ଗେଲ ଗର୍ବ ଦେଖାଉଛୁ, ସକାଳ ପାହିଲେ ତୋର ସ୍ୱାମୀ ମରିଯିବା ବଏଲେ। ଋଷି ବାକ୍ୟ ତ କେବେ ଅଟଳ ନାଇଁ ହୁଏ। ସେନୁ ଶୁଣିକରି ସତୀ ଅନୁସୟା ପୁରା ହାରାସ ହେଇଗଲେ। ଏ ନନୀ, କାଁ କରସି, କାଁ କରସି ବଏଲେ, ହେ ଋଷିବର, ମୁଇଁ ଦେଖି ନାଇଁ ପାରଲି, ଅନ୍ଧାର ରାତି, ମୁଇଁ ଝୁଟେ ହେଇଦେଲି, ମୋର୍ ଦଶା ଦୋଷ କ୍ଷମା କର ବଏଲେ ବି ଋଷି ନାଇଁ ଶୁନଲେ। ନନୀ ଲୋ, ଆଗ ବିନା ଦୋଷେ ଋଷି ବିହିଲେ ଶାପ୍ୟ। ହେ ଧର୍ମ ଦେବତା ମୋ ବାକ୍ୟ ଶୁଣ, ଯେବେ ଥିବ ମୋର ସତୀତ୍ୱ ପଣ ଯେ ନ ପାହିବ ହେ ରାତି, ନ ପାହୁ ଏ ରାତି ନ ମରୁ ପର୍ବତୀ। ଏ ରାତି ହେଉ ସପ୍ତ ରାତି ଗୋ ମୋହନ। ନାଶ ଯାନ୍ତୁ ସାରା ପୃଥିବୀ। ସତ୍ୟରେ ଯଦି ମୁଇଁ ସତୀ ନାଇଁ ହେଇଥିବି ବଏଲେ, ବିନା ଦୋଷରେ ମତେ ଋଷି ଶାପ୍ୟ ଦେଲେ, ମୋର କୌଣସି ପ୍ରକାର ଦୋଷ ନାଇଁ ଥାଇ। ହେ ଧର୍ମ ଦେବତା, ଯଦି ମୁଇଁ ଜଣେ ସତୀ ପତିବ୍ରତା, ଗୁଟେ ସତୀ ନାରୀ ପତିବ୍ରତା ଥିବା ବଏଲେ କେଭେ ବି ସୂର୍ଯ୍ୟ ଦେବତା ନାଇଁ ଉଇବ ବଏଲା। ଆଗ ସୂର୍ଯ୍ୟ ନ ଉଇଲା ଶୁଣି ଏ ଶାପ୍ୟ, ସାରା ବ୍ରହ୍ମାଣ୍ଡ ହେଲା ତ୍ରସ୍ତ। ବ୍ରହ୍ମା ବୋଇଲେ ଅନୁସୟା ଶୁଣ, ଆର୍ ପାଲଟା ମନ୍ତ୍ର ତୁ କର ବହନ ଗୋ, ଧନ୍ୟ ତୋର ସତୀପଣ। ତୁଇ ବିଧବା ନ ହିବୁ ବୈକୁଣ୍ଠେ ବସିବୁ, ତୁଇ ବିଧବା ନ ହିବୁ ବୈକୁଣ୍ଠେ ବସିବୁ। ଆର୍ ପତି ପତ୍ନୀ ବେନି ଜଣ ଗୋ ମୋହନ। ପାଇଲେ ବୈକୁଣ୍ଠେ ସ୍ଥାନ। ନନୀ ଲୋ, କାଁ ହେଇଥିଲା ଜାନିଛ? କାଁ ହେଇଥିଲା ଲୋ? ଯେତେବେଳେ ଅନ୍ଧକାର ହେଇଗଲା, ହଁ। ସାରା ସୃଷ୍ଟି ହାହାକାର ହେଇଗଲା। ହଏ। ବ୍ରହ୍ମା ସହି ନାଇଁ ପାରଲେ, ଆର୍ ସତୀ ଅନୁସୟାଙ୍କର ପାଖକେ ଆଇଲେ। ଧନ୍ୟ ସତୀ ଅନୁସୟା, ଧନ୍ୟ ଧନ୍ୟ ବଏଲେ, ମୁଇଁ ତତେ ବରଦାନ ଦଉଛେଁ, ତୋର ସ୍ୱାମୀ ନାଇଁ ମରେ, ତୁଇ ବିଧବା ବି ନାଇଁ ହେବୁ। ତମର ଅନ୍ତିମ କାଳରେ ପତି ପତ୍ନୀ ଯମ ବୈକୁଣ୍ଠପୁର ଯାଇ ଯିବ, ବୈକୁଣ୍ଠପୁର ସ୍ଥାତି ହେବ ତମେ। ଆର୍ ତୁଇ ଏନ୍ତା ନାଇଁ କହ ବଏଲେ, ଯେନୁ କାଁ ହେଲା ଜାନିଛ? ଆଗ ଯେଣୁ ସତୀ ମନ୍ତ୍ର ଦେଲେ ଉଚାରି, ସୂର୍ଯ୍ୟ ଉଇଁଲା ଶେଷ ହେଲେ ସର୍ବରୀ। ଯାହା ଭିଆଣ କଲେ ଏକ ବିଧାତା, ସେ ଲକ୍ଷ୍ମଣ ଶକ୍ତି ଭେଦର କଥା ଯେ, ବାବୁ ଗୋ ପୁଣି ବଞ୍ଚିଲେ ଲକ୍ଷ୍ମଣ। ଇଟା ରାମାୟଣ ବାଣୀ ପବିତ୍ର କାହାଣୀ। ଇଟା ଲକ୍ଷ୍ମଣ ଶକ୍ତି ଭେଦ ହେବାର ଲାଗି ଜାମାୟା ଦେବେ ଗୋଚର କାହୁଁ ବର୍ଣ୍ଣିବେ ଛାର ନର। ଯଦି 7 ଦିନ 7 ରାତି ନାଇଁ ହେଇଥିତା, ଲକ୍ଷ୍ମଣ ଆର୍ ଜୀବନ ନାଇଁ ପାଇଥିତେ। ତେଣୁକରି 7 ଦିନ 7 ରାତି କରିଥିଲେ। ବାବୁ ଗୋ, ପୁଣି ବଞ୍ଚିଲେ ଲକ୍ଷ୍ମଣ। ହଁ। ଇଟା ରାମାୟଣ ବାଣୀ ପବିତ୍ର କାହାଣୀ, ଇଟା ରାମାୟଣ ବାଣୀ ସୁଚିତ୍ର କାହାଣୀ। ଆର୍ ପଦ ଯୋଡ଼ିଲେ ବି ବୀଣା ଗୋ ମୋହନ। ପଦ ଯୋଡ଼ିଲେ ବି ବୀଣା। ବ୍ୟାଟେରୀ ଗଲା କାଁ ସେ ଲୋ? ଡନ୍ ବି ସଇଲା, ବ୍ୟାଟେରୀ ବି ସଇଲା। ଏ ତାର ଭାବେ ମତେ।